ມື້ນີ້ກໍບໍ່ມີຫຍັງຫຼາຍເນາະພີ່ນ້ອງເນາະ, ມື້ນີ້ມີຂະໜົມຈີນກັບນ້ຳຢາ, ນ້ຳຢາເປັນນ້ຳຢາກະຕີນໄກ່ເນາະ ນີ້ເນາະ. ອັນນີ້ເພິ່ງລາດມາແບບສົດໆຮ້ອນໆເລີຍເດ້ ຍັງບໍ່ທັນກິນເນາະ. ອັນນີ້ເປັນໃບຊະພູ ໃບຊະພູ ຫຼື ໃບຜັກຂີ້ເລືອດນີ້ແຫຼະເນາະ ພາສາອີສານນີ້ແຫຼະເນາະ. ອາດຈະຟັງກັນບໍ່ຮູ້ເລື່ອງ ບາງຄົນພາກກາງກໍອາດຈະຟັງບໍ່ຮູ້ເລື່ອງ. ນີ້ຄືໃບຊະພູ ກໍຈະກິນເຂົ້າປະມານນີ້. ອັນນີ້ເປັນໝູເດີພີ່ນ້ອງເອີຍ ໝູນີ້ເນາະ ໝູສາມຊິ້ນ ສີ່ຊິ້ນ. ທີ່ເອົາມາແຄ່ນີ້ກໍຄືຢ້ານກິນບໍ່ເບິດເນາະ, ຖ້າກິນໄມ່ໝົດກໍຈະເປັນຕົກຄ້າງໃຫ້ຜູ້ອື່ນກໍບໍ່ເປັນຕາກິນເນາະ, ຄົນອື່ນກໍບໍ່ຢາກກິນຕາມເນາະ. ກໍຈະເປັນປະມານນີ້. ມາທານຂ້າວຮອບດຶກດ້ວຍກັນຄັບພີ່ນ້ອງຄັບ.